କେତେ ଥଣ୍ଡା ଲାଗଲା ନା, ମୁଇଁ ସମ୍ବଲପୁର ଏତ୍କି ଭିଡ଼। ଏ ଛୁଆ, ଏ ଛୁଆ, ଆ ଇଆଡ଼କୁ। ଏ ଚାଲ ଔଷଧ ବେଡ଼ି। ଆରେ ଭଲ୍ ଲାଗ୍ସି ଟିକେ ରହ। Hello guys, welcome and welcome back to my YouTube channel. କେନ୍ତା ଅଛ ସମସ୍ତେ? Good morning. ଆରୁ ମୁଇଁ ଘର୍ ଆସିଥିଲି, ଘର୍ ଆସ୍ଲା ପରେ ବ୍ଲଗ୍ ବନାମି ଭାବଲି, ବାକି ମୋର୍ ହେଲ୍ଥ ଟିକେ ଖରାପ ହେଇଗଲା, ତ ମୁଇଁ ବ୍ଲଗ୍ ବନେଇ ନାଇଁ ପାରି। ଆଜି ମୁଇଁ ଯାଉଛେଁ ନ ସମ୍ବଲପୁର, ତ ବ୍ଲଗ୍ ବନେଇ ଦେସି ଭାବଲି। ହେନ୍ତା ବି ମୋର୍ ମିନି ବ୍ଲଗ୍ ତ ସବୁଦିନ ଆଇସି। ଆଉ ଯିଏ ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛ, ଯାଇକରି ଟିକେ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍, କମେଣ୍ଟ, ସେୟାର କରିଦେବ। ତ ଏତ୍କି ଶୀତ୍ ହଉଛେ ଭାଇ, ଆର୍ ଆମର୍ ବସ୍ ଅଛେ 6 ବଜେ। କେତେ ଏବେ 6:10 ହେଲାନ, ବୋଲେ 6:30 ଆଡ଼େ ଅଛେ, ଆର୍ ଆମେ ଆସୁଛୁଁ ଏବେ ଆମର୍ ଗାଁ ଛକ୍କେ। ଏତ୍କି ଶୀତ୍ ଦେଖୁଛ, ମୁଇଁ ପୁରା ହୁଡ଼ି ହୁଡ଼ା ପିନ୍ଧିଛେଁ, ମୋର୍ ଗେଟଅପ୍ ଦେଖ। ଆର୍ ଯେନ୍ ଆଡ଼େ ଦେଖିଲେ ଖାଲି କୁହୁଡ଼ି, କୁହୁଡ଼ି, କୁହୁଡ଼ି। ଠିକ୍ ଅଛେ, ଚଲ। ଆଜି ଦିନ ସାରା କେନ୍ତା କରୁଛୁ। ଆଜି ହେନ୍ତା ବି ଜୁନ୍ 4କେ 12 ବଜେ ମୋର୍ କ୍ଲାସ୍ ଅଛେ, ମୁଇଁ ପହଞ୍ଚିମି 10:30କେ। ଭାଇ, ଭାଇ, ରହ, ରହ, ଦେଖ ରେ। ମୋର୍ ମା ଆର୍ ନାନୀ ଆଗୁ ଆଗୁ ପଲାଲେନ ଛାଡ଼ିକରି। ଆମର୍ ଗାଁ ପାଖର୍ ଗାଁରୁ ଇ ବସ୍ ଆସୁଛେ, ବାକି ଆମର୍ ଗାଁ ଆସୁ ଆସୁକେ ଏତ୍କି ଭିଡ଼୍ ହେଇଯାଉଛେ ଯେ ମୁଇଁ ଠିଆ ହେଲି ଟିକେ ବେଲ୍, ତାପରେ ଲାଷ୍ଟ ଯାଇ ସିଟ୍ଟେ ମିଲିଛେ ଯେ ଇନ କେତେ କଷ୍ଟେ ବସିଛେଁ। ଏ ଛୁଆ, ଏ ଛୁଆ, ଆ ଇଆଡ଼କୁ। ଓ ଇଆଡ଼କେ, ଚାଲ, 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 ଇଆଡ଼େ ଯା, ଇଆଡ଼େ। ଏ ଛୁଆ। ମୁଇଁ କାଁ କଲି? କାଣା? ନାଇଁ ବୁଝବାର୍, ପଛେ କହେବ। ବିଜି ଅଛେଁ ବ୍ଲଗ୍ ବନାବାର୍ ନାଇଁ ଖାଇବାର୍। ଏତ୍କି ଭିଡ଼୍, ବାପରେ, ମୋର୍ ମୁଡ଼୍ ମୁଡ଼ା ଚେଇଁ କରି କେନ୍ତା ଲାଗିଗଲା। ତ ମୋର୍ ଦେଖ। ଫାଇନାଲି ଏତ୍କି କଷ୍ଟେ ପହଞ୍ଚି ପହୁଞ୍ଚା ଗଲୁନ ଆମେ ସମ୍ବଲପୁର ବସ୍ ଷ୍ଟାଣ୍ଡକେ। ଭୋକ୍ କରୁଥିଲା ବେଲେ ହେତେବେଲେ ଖାଇଥିଲି, ଫେର୍ ଇହାଚିନି ଟିକେ ଫେର୍ ଭୋକ୍ କଲାନ। ତମେ ତ ଜାନିଛ, ମୁଇଁ ତ ସବୁବେଲେ ଖାଉଥିସି ନ। ଇହାଚିନି ମାନେ ଖାଉଛନ୍ ଇନ ଉପମା, ସିଙ୍ଗଡ଼ା, ଆର୍ ମୁଇଁ ଏନ୍ତାଟା ନାଇଁ ଖାଏଁ ବେଲି, ଆର୍ ଇନ ସେ କାଣା ଗୁଟେ ଯେ ଟାଟା ଗ୍ଲୁକୋଜ୍ କି କାଣା ଯେ ହେଟା ଆରୁ ଲେଜ୍ ଖାଇଦେଲି। ତାପରେ ବେଲାକେ କାଣା ଖାଏମୁ ବେଲୁ, ଆର୍ ଇନୁ ଆମେ ଭାତ୍ ଘିନି କରି ଆନ୍ଲୁ, ଗୁଟେ ଦୁଇଟା ମିଲ୍ ଆନ୍ଲୁ, ଆରୁ ହ୍ୟାଲୋ ଗାଇଜ୍, ଆସ୍ଲି, ବହୁତ ଟାୟାର୍ଡ ହେଇଯାଇଥିଲି। ଏବେ ଫେର୍ ଥରେ ମୋର୍ କ୍ଲାସ୍ ଅଛେ ବେଲେ ମୁଇଁ ଯାଉଛେଁ। କିଏ କହୁ? ସେ ବସ୍ ଷ୍ଟାଣ୍ଡ ନୁ ଯେନ୍ ଖାନା ନାଇଁ ଆନିଥିଲୁ କେଁ, ହେଟା ବି କେନ୍ତା ଯେ ଭଲ୍ ନାଇଁ ଲାଗୁଥାଇ। ବୋଧେ ମୁଡ଼୍ ମୁଡ଼ା ଚୁଉଁଥିଲା ଟ୍ରାଭେଲ୍ ଲାଗି, ହେତ୍କି ଲାଗି ତ। ଭୋକ୍ ତ କରୁଥିଲା ବେଲେ ମୋର୍ ସାଙ୍ଗ୍ ସାଙ୍ଗେ ମୁଇଁ ପଲେଇ ଆଇଲି ଗୁପଚୁପ୍ ଖାଇବାର୍ ଲାଗି। ଗୁପଚୁପ୍ ଖାଇକରି ମୁଇଁ କ୍ଲାସ୍ ଗଲି, ଆର୍ କ୍ଲାସ୍ ଗଲା ବେଲେ ଦେଖ ଇମାନଙ୍କୁ, ସେ ଲାଜକୁଲିରେ ତାକେ ବାଟେ ଦେଖିଲେ ଯେନ୍ତା ତାକର୍ ଛୁଆ ବେଲର୍ ଏନ୍ତା ଲାଗୁଥିବା ଇମାନଙ୍କୁ, ଛୁଆ ଅଛନ୍ ତାଲି କେଁ ସେ ଛିଁ ଛିଁ ବୁଲୁଛନ୍। ହେ, ଚାଲ, ଚାଲ। କ୍ଲାସ୍ ଟାଇମ୍ରେ ବି ବୁଲି ବୁଲୁଛୁ, ଚାଲ। କ୍ଲାସ୍ ଟାଇମ୍ ହେଲାନ, ଯିମା। Professional photographer. ଭଲ୍ ହେଇଛି, ଖାଇ ଦିଅ। ଦେଖୁନ୍ କେନ୍ତି ହେଲା। ଦେଖ, ଦେଖ, ଏମିତି ଆଇଛି। ପଶି ଯା ତାଙ୍କ ଭିତରୁ। ଏଟା କାହାର ଫୋନ୍ ନେବି? କ୍ଲାସ୍ ସାରିକରି ଆମେ ପଲେଇ ଆଇଲୁ ଖାଇବାର୍ ଲାଗି ଦୋସା। ଆର୍ ଇମାନଙ୍କୁ ଦେଖ, କୁଟୁଚନ୍ ନ ବନେ କରି। ଦୋସା ଖାଇମୁ ବୋଲିକିନା ଯୋଉ ଖାଇମା ବୋଇଲୁ, ପଲେଇ ଆଇଛୁ ଇନକେ। ସବକୁ ତ ବଢ଼ିଆ ବଢ଼ିଆ ଫ୍ରେଶଟା ଦେଲା, ମତେ କେନ୍ତାଟା ଦେଲା ଯେ କେଜାନି ଯେ, ସବକଟା ଫୁଲି ଫୁଲି କରି ଥିଲା ବେଲେ ମୋରଟା ଲେସ୍କି ଯାଇଥିଲା।